ສະບາຍດີທຸກຄົນ, ມື້ນີ້ກະເອົາຫົວໃຈກະຊຸ່ມກະຊວຍອີກແລ້ວທຸກຄົນ. ຄວາມງາມຂອງແມ່ຍິງໄທ, ຄວາມງາມຂອງສາວໄທ. ມື້ນີ້ກະມາໃນຊຸດຂອງທະຫານບົກ, ທະຫານບົກຂອງປະເທດໄທ ແຕ່ລະຄົນສວຍງາມມາກທຸກຄົນ. ເອົາໃຈໜຸ່ມໆອີກແລ້ວທຸກຄົນ. ມື້ນີ້ນະ ບ່າວພິມກະໄປຫາຄລິບງາມໆ ດີຕໍ່ໃຈມາໃຫ້ທຸກຄົນໄດ້ເບິ່ງນຳກັນ, ກະຄືການລວມເອົາຄລິບຂອງທະຫານບົກ ທີ່ວ່າເປັນຜູ້ຍິງເດີທຸກຄົນ ຂອງປະເທດໄທ, ທັງສວຍ ທັງເກັ່ງ ທັງງາມ. ມື້ນີ້ມາຄົບເຄື່ອງກັນເລີຍທຸກຄົນ. ອ້າວ ຈະບໍ່ເວົ້າຂຶ້ນຕົ້ນຄລິບຫຼາຍທຸກຄົນ, ດຽວເຮົາໄປເບິ່ງຄວາມງາມ ຄວາມໜ້າຮັກຂອງທະຫານຍິງກອງທັບບົກປະເທດໄທ. ໄປ ນີ້ເລີຍທຸກຄົນ, ຄົນແລກ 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 ໃຫ້ສັງເກດດີໆທຸກຄົນ. ໂອ້ໂຫ ໂອ້ມາຍກອດ ໂອ້ມາຍກອດ, ອັນນີ້ພຽງແຄ່ຄົນແລກທຸກຄົນ. ສວຍມາກນະທຸກຄົນ, ສວຍສຸດໆເລີຍ. ເອີວ່າ ບໍ່ຜິດຫວັງທຸກຄົນ, ເບິ່ງກັນໄປຍາວໆ ແລ້ວກໍຍິ້ມກັນໄປນຳນີ້ທຸກຄົນ. ນີ້ຄືຄົນເມື່ອກີ້ເລີຍນະ, ກໍຄືທັງສວຍທັງເກັ່ງ, ແມ່ຍິງໄທ ມາດຕະຖານແມ່ຍິງໄທ. ແລ້ວກໍເປັນຄົນທີ່ວ່າຜິວສວຍມາກທຸກຄົນ, ສູງ. ບໍ່ຄິດວ່າຈະມາເປັນທະຫານນະທຸກຄົນ, ຖ້າວ່າເປັນທະຫານກໍຄົງຈະຕ້ອງຜິວດຳຄຳ, ແຕ່ອັນນີ້ຄືແບບຜິວເຂົາສວຍງາມທຸກຄົນນີ້. ມາເບິ່ງກັນຫຼາຍໆຄົນທຸກຄົນ, ຖ້າວ່າບໍ່ເຊື່ອ. ຄົນແລກ ຄົນທີສອງ. ໂອ້ໂຫ ທຸກຄົນ ແຕ່ລະຄົນ ບ່າວພິມວ່າໄປເປັນອັນນັກຮ້ອງ ໄປເປັນດາລາ ເປັນນັກສະແດງໄດ້ໝົດເລີຍນີ້ທຸກຄົນ. ຄົນທີສາມໃນຄລິບດຽວ ສວຍມາກນະທຸກຄົນ. ລວມກັນໃຫ້ເບິ່ງ ໜຶ່ງຄົນ ສອງຄົນ ແລ້ວກໍຄົນທີສາມ. ແຮ ມາ ຊຸດສີດຳນີ້ເຂົາຮຽກວ່າທະຫານອະໄລທຸກຄົນ? ທະຫານບົກເໝືອນກັນແມ່ນບໍ່? ກໍຄືແບບ ບ່າວພິມກໍແຮ່ງສັບສົນນະ, ທຳຄລິບແລ້ວເໝືອນກັບວ່າຊຸດຂອງທະຫານປະເທດໄທມີເຍອະມາກທຸກຄົນ. ຄົນນີ້ກໍສວຍແຮງນະທຸກຄົນ, ສວຍແບບເຂັ້ມໆ. ນີ້ມາເບິ່ງຄວາມໜ້າຮັກທຸກຄົນ. ມາອີກຕື່ມຊຸດໜຶ່ງ, ອັນນີ້ກໍເປັນຊຸດຂອງທະຫານແມ່ນບໍ່ທຸກຄົນ? ແຕ່ວ່າເປັນທະຫານຍິງ. ເອີ ໜ້າຮັກນະທຸກຄົນ ທັງສາມຄົນກັນເລີຍ. ທຳເອົາໜຸ່ມໆຫຼາຍໆຄົນກະຊຸ່ມກະຊວຍຫົວໃຈກັນໄປນີ້. ແຕ່ລະຄົນທຸກຄົນ ໜ້າຕາເໝືອນກັບສາວເກົາຫຼີມາໃສ່ຊຸດອັນທະຫານຍິງຂອງໄທນະທຸກຄົນ. ຕາແຕ່ລະຄົນນີ້ເໝືອນກັບຕາເກົາຫຼີເລີຍທຸກຄົນນີ້. ໂອ້ຍ ບັດນີ້ເຮົາມາເບິ່ງແບບຫຼາຍໆຄົນ ດຶງເຂົ້າມາ ນີ້ ສີ່ຄົນທຸກຄົນ. ເລືອກເອົາ ຜູ້ບ່າວເມືອງໄທ ໜຸ່ມໆປະເທດໄທ ແຕ່ລະຄົນ ແຕ່ລະນ້ອງນີ້ບໍ່ໃຫ້ວ່າເລີຍທຸກຄົນ. ອຸ້ຍນະ ນີ້ ຊຸດສີດຳນີ້ແຮ່ງເທ່ ສວຍໆທຸກຄົນ, ມີຄວາມເທ່ ແລ້ວກໍມີຄວາມສວຍງາມໄປພ້ອມໆກັນນະ. ເອີ ຜູ້ບ່າວຢູ່ທາງດ້ານຫຼັງນັ້ນກໍຄົງຈະແບບ ອັນນີ້ຄືພຽງແຄ່ສ່ວນໜຶ່ງນະທຸກຄົນ, ທີ່ຈິງຈະມີເຍອະຫຼາຍກວ່ານີ້ເລີຍ ທີ່ວ່າເປັນຄົນງາມໆ ໜ້າຕາດີໆ ທີ່ເຂົ້າມາເປັນທະຫານນະທຸກຄົນນີ້. ຄົນນີ້ກໍ ໂອ້ໂຫ ແຕ່ລະຄົນນີ້ກໍອາລົມດີຊະເຫຼືອເກີນ, ລອຍຍິ້ມຂອງເທີເຮັດໃຫ້ໂລກທັງໃບມັນສົດໃສໄປທຸກທີ. ມາອີກຕື່ມທຸກຄົນ, ຊຸດທະຫານ ທະຫານບົກຂອງປະເທດໄທ. ໂອ້ໂຫ ແຕ່ລະຄົນນີ້ ໃສ່ຊຸດໃດກໍສວຍນະທຸກຄົນ, ຄົນມັນງາມ ຄົນມັນສວຍຢູ່ແລ້ວ. ບໍ່ຈຳເປັນຕ້ອງຕົບແຕ່ງຫຍັງເຍອະ. ຍິ່ງຖ່າຍຄລິບອອກມາແບບສົດໃສແບບນີ້ ເອັນເຕີເທນເກັ່ງແບບນີ້ ຖ່າຍຄລິບເກັ່ງ. ໂອ້ໂຫ ແຕ່ລະນ້ອງແຕ່ລະຄົນ ກໍຄື FC ຄອມເມັນບອກວ່າພິມມື້ວານນີ້ແຫຼະທຸກຄົນ, ຄລິບທີ່ວ່າແບບຕຳຫຼວດຫຼໍ່ຂອງເມືອງໄທຫັ້ນນະ. ແຕ່ວ່ານີ້ຄືແບບເພິ່ງຮູ້ນະວ່າເມືອງໄທເຂົາກໍມີການຄັດໜ້າຕາເຂົ້າໃນການທຳງານ ແລ້ວກໍຄວາມສາມາດ ຄວາມຮູ້ຄວາມສາມາດ. ນີ້ທຸກຄົນ ຄົນນີ້ແຮ່ງໜ້າເອັນດູທຸກຄົນ, ດູເຂົາທຳທ່າດິ ແຕ່ລະທ່າໜ້າຮັກມາກນະ. ເອີ ບ່າວພິມທຳຄລິບໄປກໍໃຈຈະລະລາຍໄປນະທຸກຄົນ. ໜ້າຮັກສວຍງາມກັນເລີຍ ຄົນນີ້. ຜິວງາມແຮງນະທຸກຄົນ, ຜິວຂອງແຕ່ລະຄົນແບບຜິວໃສນະ. ຄົນຕໍ່ມາທຸກຄົນ, ອັນນີ້ກໍເປັນແບບທະຫານແບບສາຍລຸຍກັນເລີຍນະທຸກຄົນ, ຢູ່ພູຢູ່ເຂົາ ຢູ່ພູເຂົາ ຢູ່ປ່າໄມ້ ໜ້າຈະແມ່ນປະຕິບັດໜ້າທີ່ນີ້ທຸກຄົນ. ໂອ້ ບ່າວພິມໄປເຈີຄລິບນີ້ມາທຸກຄົນ, ທະຫານຍິງຂອງປະເທດໄທມີເຍອະມາກ ແລ້ວເຂົາທຳການຝຶກຊ້ອມໂດຍການເດີນນີ້ທຸກຄົນ. ຜິວສວຍໆງາມໆແບບນີ້ເລີຍ ເດີນຕາກແດດຕາກລົມ ກັບອາກາດແບບແສນທີ່ຈະອົບເອົ້າ ໃນວັນທີ່ວ່າແສງແດດແບບ ສີເຫຼືອງທອງຮ້ອນລະອຸກັນເລີຍ. ແຕ່ວ່າທະຫານຍິງກອງທັບບົກຂອງປະເທດໄທກໍແບບບໍ່ມີການຖອຍນະທຸກຄົນ ຝຶກກັນຢ່າງໜັກ ເດີນປ່າເດີນເຂົາ ມີເຍອະນະທຸກຄົນ. ດຽວເຂົາຈະແພນກ້ອງໄປໃຫ້ດູນະທຸກຄົນ ວ່າດ້ານໜ້າຂອງເຂົາມີເຍອະຂະໜາດໃດກັບທະຫານຍິງທີ່ມີການຝຶກຊ້ອມ. ນີ້ ມາອີກຕື່ມຄົນໜຶ່ງທຸກຄົນ ອາລົມດີນະທຸກຄົນ. ແຕ່ລະຄົນທີ່ວ່າມາເຫັນຢູ່ໃນຄລິບນີ້ກໍແບບເປັນຄົນທີ່ວ່າສ້າງເອັນເຕີເທນໄດ້ດີກັນເລີຍ. ເອົາ ບ່າວພິມຂໍຖາມທຸກຄົນ ຕາມຄອນເຊັບທະຫານຍິງຂອງເມືອງໄທນີ້ ສ່ວນມາກນີ້ເຂົາທຳໜ້າທີ່ອະໄລກັນບ້າງທຸກຄົນ? ແບບນອກຈາກຈະໄປຫຍັງເກາະ ບໍ່ຮູ້ວ່າໄປສູ້ລົບຕົບຕີກັນໄດ້ຫຼືບໍ່ນະ ແບບໄປປົກປ້ອງຊາຍແດນຫຍັງປະມານນີ້ນະ. ນອກຈາກນີ້ເຂົາທຳໜ້າທີ່ອະໄລບ້າງທີ່ວ່າເປັນຫຼັກ? ຄົນຕໍ່ມາທຸກຄົນ ຢືນເບິ່ງໜຸ່ມໆທະຫານດ້ວຍກັນ ນີ້ ສວຍໄປຫຼາຍແບບມາກນະທຸກຄົນ ທະຫານຍິງຂອງເມືອງໄທ. ທຳເອົາຫົວໃຈລະລາຍ. ຊຸດນີ້ກໍງາມທຸກຄົນ ຊຸດອອກເປັນສີດຳນະ. ຫຸ່ນດີມາກນະທຸກຄົນ ຫຸ່ນສູງໃຫຍ່ກັນເລີຍ ແຕ່ລະຄົນທີ່ວ່າບ່າວພິມໄດ້ໄປເອົາຄລິບມາໃຫ້ດູ. ຫຼາຍຄົນກໍຄົງຈະອົມຍິ້ມກັນຢູ່ໃນຕອນນີ້. ຢ່າລືມທຸກຄົນ ຜູ້ໃດຢາກໃຫ້ບ່າວພິມທຳຄລິບກ່ຽວກັບຄົນໜ້າຕາດີ ຫຼືວ່າຄົນສວຍ ຄົນຫຼໍ່ ຄົນງາມຂອງເມືອງໄທທີ່ທຳງານອະໄລ ຫຼືວ່າທຳອາຊີບອະໄລ ກໍຄອມເມັນກັນເຂົ້າມາ. ນີ້ທຸກຄົນ ອັນນີ້ຊຸດສີຂາວນີ້ກໍເປັນອັນທະຫານຍິງເໝືອນກັນໃຊ່ໄໝທຸກຄົນນະ? ນີ້ກໍເປັນຊຸດແບບຢູນິຟອມຫຼາຍແບບກັນເລີຍ. ນີ້ຖ້າບ່າວພິມເດົາຜິດ ອາດຈະເປັນທະຫານອາກາດນະ. ນີ້ຄືເຫຼົ່າສາວໆທະຫານທັງນັ້ນເລີຍ. ໂອ້ຍ ຄົນນີ້ທຸກຄົນໃສ່ຊຸດສີຂາວ ດູໜ້າຕາສິ ເກົາຫຼີເລີຍອະ ໜ້າຮັກມາກນະທຸກຄົນ ຜິວໃສແຮງ. ກ້ອງກໍພະຍາຍາມຊູມເຂົ້າໃກ້ໆນະທຸກຄົນ ແບບຜິວຂອງນ້ອງແບບໃສແຮງເລີຍ. ໂອ້ໂຫ ຜູ້ບ່າວທະຫານ ຜູ້ບ່າວທະຫານທີ່ວ່າທຳງານຢູ່ບ່ອນດຽວຂອງນ້ອງນີ້ກໍຄົງຈະແບບ ໂອ້ໂຫ ແອບມອງທຸກວັນ ໃຫ້ຫົວໃຈມີແຮງຜັກດັນ. ລອຍຍິ້ມທຸກຄົນ ອຸ້ຍນະ ຄົນນີ້ ແຕ່ລະຄົນໄມ່ທຳມະດາເລີຍນີ້. ຊຸດທະຫານທີ່ວ່າເຂົາໃສ່ກະ ຈາກຜູ້ຍິງທີ່ເບິ່ງຄືແບບອ່ອນໂຍນ ພໍໃສ່ຊຸດທະຫານແລ້ວຍິ່ງອ່ອນໂຍນເຂົ້າໄປ ນີ້ ແຮ່ງໜ້າຮັກນະທຸກຄົນ. ຕໍ່ໄປທຸກຄົນ ຄົນເມື່ອກີ້ແຫຼະ ແຕ່ວ່າເຂົາຈະຖ່າຍຄລິບຕົວເອງແບບໃກ້ໆໃຫ້ດູ. ໂອ້ໂຫ ທຸກຄົນ ສວຍ ເກັ່ງ ໜ້າຮັກທຸກຄົນ ນີ້ ແຕ່ລະຄົນທຸກຄົນ ອຸ້ຍນະ ໄມ່ຮູ້ຈະປຽບທຽບກັບຄຳໄຫນອະ ເທີໄມ່ໜ້າຈະເກີດມາເປັນມະນຸດເລີຍອະ ເທີໜ້າຈະເປັນນາງຟ້າ ນີ້ ສຸດເທ່ໆ ທຸກຄົນ ປິດທ້າຍ ປະມານນີ້ທຸກຄົນ ກັບສິ່ງສວຍງາມ ສິ່ງທີ່ວ່າເປັນອາຫານບຳລຸງຫົວໃຈໃຫ້ກັບໜຸ່ມໄທແລ້ວກໍໜຸ່ມລາວ ນີ້ ພະຍາຍາມສັບ ພະຍາຍາມສັບ ເຮີ້ຍ ພູດອະໄລກໍຫຼົງໆ ຜິດໆ ລືມໆ ນະທຸກຄົນ. ເມື່ອໄດ້ເຫັນຄວາມງາມແບບນີ້ ກະບ່າວພິມພະຍາຍາມສະຫຼັບໃຫ້ທຸກຄົນໄດ້ເບິ່ງນະ ກັບຄວາມສວຍງາມຂອງເມືອງໄທ ແລ້ວກະຄວາມສວຍງາມຂອງບ່າວໄທ ສາວໄທ ທຳຄລິບຫຼາຍໆແນວນະ ເພື່ອຈະບໍ່ໃຫ້ທຸກຄົນເບື່ອທຸກຄົນ. ເປັນແນວໃດ ໄດ້ເບິ່ງກັນແລ້ວກໍຄອມເມັນກັນເຂົ້າມາໄດ້ທຸກຄົນ. ຜູ້ໃດເຄີຍໄດ້ໄປເຈີສາວທະຫານງາມໆ ກອງທັບບົກ ຫຼືວ່າທະຫານຫຼາຍໆເຫຼົ່າທັບຂອງເມືອງໄທແຫຼະ ວ່າສວຍງາມແບບນີ້ຫຼືບໍ່ທຸກຄົນ ທີ່ວ່າທຸກຄົນໄດ້ໄປເຈີມາກັບຕານະ ຄອມເມັນບອກບ່າວພິມກັນໄດ້ທຸກຄົນ. ຂອບຄຸນຫຼາຍໆທຸກຄົນ. ມື້ນີ້ອາກາດຂອງບ້ານບ່າວພິມກໍລືມບອກນະ ອາກາດໜາວແຮງທຸກຄົນ. ອາກາດກໍຢູ່ທີ່ປະມານ 18-19 ອົງສາ ກໍຖືວ່າອາກາດເຢັນ ລົມໜາວມາອີກຕື່ມຮອບໜຶ່ງ. ກໍຢ່າລືມທຸກຄົນຮັກສາສຸຂະພາບກັນແດ່ ທາງພາກອີສານນະ ສ່ວນໃຫຍ່ກໍເປັນທາງພາກອີສານ ຮັກສາສຸຂະພາບກັນທຸກຄົນ. ເຈີກັນຄລິບໜ້ານະທຸກຄົນ ຂອບຄຸນຫຼາຍໆເດີ.